ܐܝܟܐ ܝܠܗ؟ ܐܝܟ ܚܙܢ ܠܗ؟ ܡܢ ܛܥܝܐ ܒܬܪܐ ܕܝܗ ܠܐ ܝܘܢ ܚܙܝܐ ܠܗ. ܐܝܟܐ ܡܘܬܝܬ ܠܗ؟ ܗܘ ܒܝܬܐ ܟܠܗ ܩܡ ܬܠܚܢ ܠܗ ܘܒܢܢ ܠܗ ܘܛܥܝܐ ܒܬܪܐ ܕܝܗ ܠܐ ܝܘܢ ܚܙܝܐ. ܐܢ ܝܕܥܢ ܝܡܝ ܐܝܟܐ ܝܠܗ ܡܘܬܝܬ ܠܗ. ܗܡܫܐ ܫܩܠܐ ܠܗ ܡܢܕܝ ܘܠܐ ܡܬܐ ܠܗ ܒܫܘܦܗ. ܟܡܐ ܕܡܬܢ ܝܡܢ ܝܡܝ ܠܐ ܕܩܪܬ ܒܐܝܕܝ، ܐܢܐ ܡܢܕܝܢ̈ܝ ܝܠܗ. ܠܐ. ܩܘܕܡܝ ܝܠܗ ܥܘܡܪܐ. ܘܒܬܪ ܪܙܐ ܐܝܬ ܠܢ ܠܫܢܐ ܕܝܡܐ، ܚܘܪܝ ܐܝܬ ܠܢ ܝܘܠܦܢܐ ܡܫܝܚܝܐ. ܐܢܐ ܓܪܓ ܚܙܢ ܠܗ ܟܬܒܝ. ܐܢ ܠܐ ܚܙܢ ܠܗ ܟܬܒܝ، ܪܒܝܬܐ ܫܡܐ ܥܒܕܐ ܠܗ ܝܘܡܝ ܟܘܡܐ. ܐܢ ܠܐ ܝܠܦܢ ܠܗ ܕܪܣܝ. ܚܙܝ ܐܝܟܐ ܝܠܗ ܡܘܬܝܬܘܢ. ܚܙܢ ܡܘܒܝܠ ܕܝܝ ܐܝܬ ܠܗ ܐܢܫ̈ܐ، ܕܪܣܐ ܕܝܢ ܡܘܕܝ ܝܠܗ ܩܘܕܡܐ، ܚܙܢ ܡܘܕܝ ܝܠܗ ܒܐܡܪܐ. ܡܕܪܫܬܐ ܕܢܝܢܘܐ. ܡܕܪܫܬܐ ܕܢܝܢܘܐ. ܡܘܕܝ ܝܢ ܒܚܙܝܐ؟ ܝܠܗ ܚܕܐ ܡܕܪܫܬܐ ܪܒܐ ܫܦܝܪܬܐ ܘܓܘܪܬܐ. ܪܒܐ ܣܢܝ ܝܠܗ، ܫܟܝܪܐ ܐܠܗܐ، ܩܪܐ ܠܝ ܐܘܐ. ܚܙܚ ܝܘܠܦܢܐ ܡܫܝܚܝܐ ܡܘ ܐܝܬ ܠܢ. ܗܐ، ܝܠܝܦܐ ܝܘܢ ܓܘ ܝܘܠܦܢܐ ܡܫܝܚܝܐ ܓܕ ܩܪܢ ܓܪܓ ܟܠܢ ܕܪܣ ܘܡܝܩܪܢ ܚܒܪ̈ܢܐ ܕܡܪܝܐ. ܒܐܡܪܐ ܝܠܗ ܡܪܝܐ: ܡܚܒ ܠܡܪܝܐ ܐܠܗܐ ܡܢ ܟܠܗ ܠܒܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ، ܘܡܚܒ ܩܪܝܒܘܟ ܐܝܟ ܓܢܘܟ. ܡܒܝܢܐ ܣܢܝ ܝܠܗ، ܫܟܝܪܐ ܐܠܗܐ، ܦܪܩ ܠܝ ܐܦ ܡܢܗ. ܐܝ ܝܡܝ ܟܐ ܝܠܗ؟ ܐܝ ܗܘܙܐ ܕܩܡ ܥܒܕܢ ܠܗ ܟܠܗ ܘܝܡܝ ܠܝܬ. ܝܡܝ! ܐܘ ܝܘܡ! ܝܘܡ! ܐܘ، ܡܐܝܟܐ ܫܡܐ ܒܐܬܝܐ؟ ܗܡܫܐ ܟܐ ܩܪܢ ܠܗ ܒܫܡܐ ܕܝܗ. ܦܐܢ ܩܪܢ ܝܡܝ ܗܠ ܫܢܬܐ ܐܚܪܬܐ ܢܩܪܐ ܝܡܝ ܘܠܐ ܡܓܘܒܐ. ܗܡ ܩܪܢ ܠܗ ܒܫܡܐ. ܚܢܙܕܐ! ܚܢܙܕܐ! ܫܢ ܩܪܢ ܠܗ ܡܐܟ ܕܩܪܐ ܗܘܐ ܠܗ ܐܠ ܡܢܝܚܐ ܕܒܒܝ. ܚܙܘ! ܚܙܘ! ܗܐ، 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 ܐܬܐ ܠܝ. ܐܝܢܝ ܡܬܐ ܠܘܟ ܦܬܘ؟ ܗܘ ܝܡܝ، ܡܢ ܓܠܕܐ ܘܕܪܫܝ ܕܣܘܪܬ ܝܠܦ ܠܝ ܘܝܘܠܦܢܐ ܡܫܝܚܝܐ ܩܪܐ ܠܝ. ܩܘܕܡܐ ܕܐܙܠܚ ܠܥܘܡܪܐ، ܠܐ؟ ܚܙܝ ܐܡܪܢܘܟ، ܐܢܐ ܠܐ ܡܨܢ ܟܠ ܫܒܬܐ ܢܒܠܢܘܟ ܡܝܢܘܟ، ܐܘܦ ܙܐ ܣܦܪܐ ܣܦܪܢܘܟ. ܝܐ ܒܪܘܢܝ، ܐܘܦ ܐܢܐ ܒܥܝܢ ܐܙܠܢ ܚܕܪܢ ܚܡܠܢ ܡܢ ܚܒܪ̈ܝܬܝ، ܠܐ ܚܛܝܬܝ ܝܠܗ ܟܠ ܫܒܬܐ ܕܘܢ ܦܠܚܐ. ܣܢܝ ܠܗ ܝܡܝ، ܣܢܝ ܠܗ، ܒܥܝܢ ܐܙܠܢ ܬܡܐ، ܒܥܝܢ ܦܝܫܢ ܐܢܐ. ܐܘܟܝ. ܐܝܢܐ ܐܚܟܝ ܥܒܪܬ ܕܪܣܐ ܕܣܘܪܬ. ܐܬܘܪܝܐ ܝܘܚ ܘܠܫܢܢ ܓܪܓ ܝܠܦܚ ܠܗ. ܐܝܢܐ ܝܘܠܦܢܐ ܡܫܝܚܝܐ ܠܝܬ ܕܥܝ ܠܗ. ܕܐܟܝ ܠܝܬ ܕܥܝ ܝܡܝ؟ ܠܝܬ ܕܥܝ. ܚܒܪ̈ܢܐ ܕܡܪܝܐ ܒܘܫ ܐܢܢܩܝܐ ܝܠܗ. ܩܬܝ ܒܘܫ ܒܣܝܡܬܐ ܝܠܗ ܡܢ ܩܪܝܬܐ ܕܣܘܪܬ. ܡܪܝܐ ܒܐܡܪܐ ܝܠܗ: ܫܒܘܩܘܢ ܝܠ̈ܐ ܙܥܘܪ̈ܐ ܐܬܝ ܠܟܣܠܝ، ܠܐ ܡܟܠܝܬܘܢ. ܦܕܐܟܝ ܡܟܠܬ ܠܝ ܡܢ ܩܪܝܬܐ ܕܚܒܪ̈ܢܐ ܕܡܪܝܐ، ܐܢܝ ܕܝܠܗ ܒܗܪܐ ܩܬܝ ܘܡܐܟܘܠܬܐ ܪܘܚܢܝܬܐ ܩܬܝ؟ ܐܘ، ܐܕܝܘܡ ܦܬܘ ܡܒܝܘܢܐ ܗܘܐ ܠܝ ܠܐ ܗܝ ܨܠܝܐ ܥܠܘܟ. ܣܒܒ ܪܒܐ ܒܣܝܡܐ ܗܡܙܘܡܐ ܒܪܘܢܝ. ܐܝܢܐ ܡܘ ܝܡܝ، ܫܡܘܬ ܚܙܝܬܐ، ܐܢܐ ܟܠܗ ܡܢ ܕܪܣܐ ܕܝܘܠܦܢܐ ܡܫܝܚܝܐ ܝܠܦ ܠܝ. ܩܡܘ ܝܘܢ ܒܐܡܪܐ ܓܪܓ ܥܒܪܚ ܕܪܣܐ ܕܝܘܠܦܢܐ ܡܫܝܚܝܐ؟ ܐܘܟܝ، ܐܡܐ ܐܙܠܬ، ܒܣ ܒܥܝܢ ܒܩܪܬ ܠܗ ܪܒܝܘܟ ܚܕ ܡܢܕܝ. ܗܐ؟ ܗܡܫܐ ܩܫܐ ܟܐ ܒܙܝ ܠܗ ܪܫܢ ܒܚܕܟܡܐ ܗܡܙܡܝܬ̈ܐ ܕܠܝܬ ܠܗܘܢ ܕܥܝ. ܗܐ ܝܡܝ. ܩܐ ܛܘܦܣܐ. ܡܟܪܙܝ ܘܐܡܪܝ: ܡܚܒ ܩܪܝܒܘܟ ܐܝܟ ܓܢܘܟ. ܒܡܘܕܝ ܚܠܛܐ ܒܝܗ؟ ܐܕܝܐ ܐܢܐ ܒܣ ܒܥܝܢ ܝܕܥܢ، ܐܘ ܡܢܝ ܕܠܐ ܡܚܒ ܠܗ ܩܪܝܒܐ، ܘܐܢ ܠܐ ܡܚܒܚ ܗܘܐ ܠܩܪܝܒܢ، ܗܡ ܕܐܟܝ ܒܫܒܩܚ ܗܘܐ ܦܐܫ ܗܘܐ ܩܬܢ ܩܪܝܒܐ، ܝܢ ܓܘ ܥܒܕܐ ܝܢ ܓܘ ܒܪܟܐ. ܒܠܐ ܕܘܣ ܝܬ ܝܡܝ، ܒܬ ܒܩܪܢ ܠܗ ܫܡܫܐ ܒܘܬ ܕܐܗܐ ܩܨܬ. ܝܠܐ ܒܪܘܢܝ، ܐܢܐ ܐܙܠܢ ܡܢܝܚܢ، ܕܡܟܢ ܚܕܟܡܐ، ܪܫܝ ܕܘܠܗ ܡܪܥܝܐ، ܓܘ ܪܒܢ ܟܘܩܟܘܩܬܐ ܡܢ ܚܒܪ̈ܝܬܝ. ܐܘܗ، ܐܦ ܐܢܐ ܘܪܕܐ ܒܥܝܐ ܠܗ ܬܓܒܘܪܐ. ܐܘ، ܦܬܘ ܦܘܬ ܡܫܘܚܬܢ ܠܗ. ܒܥܝܐ ܠܝ ܡܣܝܐ. ܦܬܘ، ܠܐ ܥܒܕܬ ܩܠܐ، ܒܥܝܢ ܡܢܝܚ ܪܫܝ. ܠܐ ܥܒܕܘܬܐ، ܟܘ ܩܠܐ ܠܐ ܥܒܕܢ ܝܡܝ. ܐܘܝ، ܗܡܐ ܨܦܝܝ ܚܫ ܠܗ ܝܡܝ. ܐܦ ܐܢܐ ܩܡ ܐܙܠܢ ܡܛܠܢ ܡܢ ܚܒܪ̈ܢܝ، ܩܘܕܡܐ ܐܝܬ ܠܢ ܥܘܡܪܐ، ܦܠܝܬ ܠܝ ܥܕܢܐ ܡܛܠܢ. ܚܘܫ ܩܠܝ. ܥܘܡܪܐ ܝܠܗ. ܫܪܚ ܨܠܝܒܐ ܐܝܓܗ ܕܥܒܪܚ ܥܘܡܪܐ. ܨܦܝܝ ܒܚܠܝܬܐ. ܚܕܟܡܐ ܬܘܢ ܡܢܝܚܢ. ܗܕܝܐ ܐܝܬ ܗܘܐ ܠܢ دراسة ܣܘܪܬ ܘܪܒܝܬܐ ܫܡܝܪܐ ܡܓܫܠܝ ܐܘܐ ܪܫܢ. ܫܒܝܩ ܠܗ 20 ܓܗ̈ܐ ܩܪܚ ܠܗ درس ܕܝܢ. ܚܛܪ ܡܘ؟ ܚܕ ܐܬܘܬܐ ܣܘܪܬ ܬܝܘܬ ܘܛܦܐ ܚܘܬܗ. ܨܦܝܝ ܒܚܠܝܬ ܚܕ ܟܡܐ ܢܝܚܐ. ܒܣ ܕܘܙ، ܒܘܩܪܐ ܕܝܡܝ ܓܪܓ ܠܐ ܢܫܢ، ܒܩܪܢ ܫܡܫܐ. ܒܣ ܡܘܕܝ، ܚܫܒܢ، ܠܐ ܐܡܪܢ ܕܝܠܗ ܒܘܩܪܐ ܕܝܡܝ، ܚܫܒܢ ܒܫ ܗܘܐ ܒܘܩܪܐ ܕܝܝ، ܩܕ ܝܕܥܢ ܟܡܐ ܩܪܢ ܘܐܟܠܢ ܚܡ ܘܗܘܢܢܐ. ܨܦܝܝ ܚܕ ܟܡܐ ܢܝܚܐ ܩܡ ܫܪ. ܫܡܪܝܐ ܛܒܐ. ܫܡܪܝܐ ܐܝܢܐ ܦܝܫܐ ܚܕ ܪܒܥ ܣܥܬ، ܚܕ ܕܪܐ ܒܣ ܬܓܒܪܢ ܗܠ ܕܐܬܝ. ܐܘܝ، ܦܬܘ؟ ܐܝܢܐ ܫܡܫܐ. ܫܠܡܐ ܠܘܟ. ܒܫܝܢܐ، ܪܒ ܒܫܝܢܐ. ܕܐܟܝ ܝܘܬ؟ ܨܦܝܝ ܒܣܝܡܐ، ܕܐܟܝ ܝܘܬ؟ ܫܟܝܪܐ ܫܡܐ ܕܚܙܚ ܕܝ ܓܠܕܐ ܐܕܝܘܡ. ܒܠܐ ܫܡܫܐ، ܐܬܐ ܠܝ ܒܚܠܝܬܐ ܐܡܪܝ، ܝܡܝ ܐܝܬ ܗܘܐ ܠܗ ܚܕ، ܠܐ، ܒܬ ܝܡܝ ܚܙܝ ܡܗܘܢܢܐ ܦܠܛ ܠܝ ܐܢܐ. ܐܝܬ ܗܘܐ ܠܝ ܚܕ ܒܘܩܪܐ ܒܥܝܢ ܒܩܪܢ ܗܘܐ ܠܘܟ. ܒܘܬ ܡܚܒ ܠܩܪܝܘܟ ܐܝܟ ܓܢܘܟ. ܗܡܫܐ ܩܫ̈ܐ ܐܘ ܡܟܪܙܢ̈ܐ ܡܟܪܙܝ ܐܡܪܝ ܡܚܒܝܬܘܢ ܩܪܝܒܘܟܘܢ ܐܝܟ ܓܢܘܟܘܢ. ܦܒܥܝܢ ܕܝܕܥܢ، ܝܥܢܝ ܐܝܬ ܚܕ ܠܐ ܡܚܒ ܠܗ ܩܪܝܒܐ ܕܝܗ، ܐܢ ܡܬܚ ܠܗ ܓܘ ܥܡܕܢ، ܐܢ ܓܘ ܒܘܪܟܢ. ܐܗܐ، ܝܥܢܝ ܐܢܬ ܡܥܢܝܘܟ ܠܐ ܝܘܬ ܦܪܡܐ ܕܡܢܕܝ ܕܝܐܡܪ، ܩܡܘ ܝܐܡܪ ܩܫܐ ܗܘ ܡܢܕܝ، ܡܚܒ ܩܪܝܒܘܟ ܐܝܟ ܓܢܘܟ. ܗܐ، ܫܡܫܐ. So ܐܝ ܟܠܗ ܡܚܒܝ، ܐܢ ܠܐ ܡܚܒܝ ܗܘܐ ܩܪܝܒܐ ܕܐܟܝ ܡܟܠܝ ܗܘܐ ܓܘ ܡܕܐ ܩܪܝܒܐ، ܝܢ ܓܘ ܒܘܪܟܐ. ܐܘܐ ܝܠܗ ܒܘܩܪܘܟ؟ ܗܐ. ܐܗܐ. ܒܚܫܒܬܝ ܝܬ ܦܬܘ، ܒܚܫܒܬܝ ܓܠܛܐ ܕܦܪܝܡܐ. ܥܙܝܙܐ ܕܚܠܘܟ، ܩܘ ܚܕܟܐ ܦܝܫܐ ܝܢܐ ܪܒܥ ܣܥܬ، ܗܠ ܓܕ ܫܪܐ ܕܪܣܐ ܕܝܘܠܦܢܐ ܡܫܝܚܝܐ ܘܚܒܪܘܢܘܟ ܐܬܝ. ܒܣ ܡܕܪܢ ܝܘ ܟܘܪܣܝ ܒܐܬܝ. ܗܐ ܥܙܝܙܐ. ܒܣ ܡܓܢ. ܝܬ ܡܘܕܝ؟ ܗܐ. ܓܘܓܐ ܚܕܟܐ ܗܠ ܬܡܐ ܘܒܬ ܬܢܢ ܠܘܟ ܝܠܗ ܓܘܘܒܢ ܠܕܐܗܐ ܒܘܩܪܘܟ. ܚܙܝ ܥܙܝܙܐ ܕܚܠܘܟ ܦܬܘ. ܗܐ. ܐܝܬ ܗܘܐ ܚܕ ܐܢܫܐ ܒܐܙܠܐ ܡܢ ܐܘܪܫܠܡ ܠܐܝܪܝܚܘ. ܝܕܥ ܠܘܟ ܡܐܝܟܐ؟ ܐܘܪܫܠܡ ܠܐܝܪܝܚܘ. ܡܢ ܐܘܪܫܠܡ ܠܐܝܪܝܚܘ. ܓܘ ܐܘܪܚܐ ܗܘ ܟܕ ܒܐܙܠܐ ܝܗܘܐ، ܦܠܝܛ ܠܗܘܢ ܩܡܗ ܚܕܟܡܐ ܓܠܠܝ̈ܐ. ܗܐ. ܘܐܢܝ ܓܠܠܝ̈ܐ ܩܡ ܣܠܒܝ ܠܗ ܡܢܕܝ ܕܐܝܬ ܠܗ ܘܩܡ ܡܚܝ ܠܗ ܘܩܡ ܫܒܩܝ ܠܗ ܒܝܠ ܚܝܐ ܠܒܝ ܚܝܐ ܘܡܝܬܐ. ܗܐ. ܟܕ ܐܢܝ ܙܠܐ ܬܡܐ. ܗܐ، ܗܐ، ܐܚܘܢܝ ܕܪܝܘܫ. ܟܡܐ ܕܝܘܚ ܣܦܪܐ ܠܐܟܐ، ܘܠܝܬ ܚܕ ܨܝܕܐ. ܐܘܦ، ܐܘܦ، ܐܘܐ ܫܘܠܐ ܕܓܢܒ̈ܐ ܪܒܐ ܡܟܟܚܢܐ ܝܠܗ. ܪܒܐ ܒܝܢܐ ܪܚܬܐ ܒܥܝܐ. ܗܐ، ܗܐ، ܐܚܘܢܝ ܥܘܙܝܐ، ܡܘܕܝ ܥܒܕܚ؟ ܕܘܢܝܐ ܩܡ ܡܡܛܝܐ ܠܢ ܠܐܟܐ ܕܦܠܚܚ ܗܕܟܐ ܫܘܠܢ̈ܐ. ܐܝܢܐ ܫܟܝܪܐ ܐܠܗܐ، ܘܨܦܝܝ ܝܠܗ ܡܢ ܒܛܝܠܘܬܐ ܐܚܘܢܝ. ܚܡܢܬ ܪܒܐ ܟܚܝ، ܐܘܪܚܝ ܪܒܐ ܝܪܝܟܬܐ ܝܠܗ ܡܢ ܐܘܪܫܠܡ ܠܐܝܪܝܚܘ، 15 ܡܝܠܐ ܝܠܗ. ܐܝܢܐ ܒܚܝܠܐ ܕܐܠܗܐ ܠܐ ܦܝܫܐ ܪܒܐ ܒܬ ܡܛܢ ܠܐܝܪܝܚܘ. ܕܘܠܗ ܨܝܕܐ ܐܬܐ ܠܗ، ܗܐ، ܡܒܝܘܢܐ ܐܠܗܐ ܩܡ ܦܬܚ ܠܗ ܓܘ ܦܬܗ. ܟܠܝܦ ܫܘܦܘܟ. ܡܢܝ ܬܘܚܬܘ؟ ܗܠ ܟܡܐ ܕܝܬܘܢ ܠܐܟܐ ܒܩܛܠܚ ܠܘܟ ܗܕܝܐ. ܡܘ ܒܥܝܬܘܢ؟ ܬܟܘܦ ܗܕܝܐ، ܚܘܫ ܒܩܐ، ܚܘܫ ܒܩܐ. ܚܘܫ ܒܩܐ. ܠܐ، ܚܘܫ ܒܩܐ. ܠܐ. ܐܝ، ܐܝ، ܐܝ. ܝܠܐ ܐܚܘܢܝ. ܕܐܙܚ. ܫܩܠ ܠܢ ܟܠ ܡܢܕܝ ܕܒܥܝܚ ܠܗ. ܨܝܕܐ ܨܦܝܝ ܝܠܗ ܐܕܝܘܡ. ܬܪܘܩ. ܝܐ ܡܪܝܐ ܪܚܡ ܐܠܝ. ܝܐ ܡܪܝܐ ܪܚܡ ܠܝ. ܒܝܠ ܚܝ̈ܐ ܘܡܝ̈ܬܐ ܐܢܐ، ܒܝܠ ܚܝ̈ܐ ܘܡܝ̈ܬܐ ܐܢܐ. ܝܐ ܡܪܝܐ ܪܚܡ ܥܠܝ. ܡܘܚܛܝܬܐ ܓܘܪܐ ܘܪܒܐ ܬܒܝܕܐ ܕܐܬܝܐ ܝܠܗ ܒܪܫܘܟ. ܐܢܐ ܝܘܢ ܟܗܢܐ ܘܓܪܓ ܐܙܠܢ ܗܝܟܠܐ ܡܨܠܢ ܨܠܘܬܝ. ܐܠܗܐ ܡܒܣܡ ܠܘܟ. ܗܝ ܓܪܐ، ܓܪܐ. ܩܛܡܐ ܒܪܫܐ ܕܐܢܝ ܕܩܡ ܥܒܕܝ ܠܘܟ ܗܕܟܐ ܘܩܡ ܡܚܝ ܠܘܟ ܘܩܡ ܣܪܒܝ ܠܘܟ ܓܘ ܕܡܐ. ܐܢܐ ܡܠܝܙܢ ܠܗܘܝܐ ܝܘܢ، ܐܝܬ ܠܝ ܪܒܐ ܫܘܠܐ ܓܘ ܗܝܟܠܐ، ܘܡܢܕܪܫ ܒܬ ܓܡܥܢ ܡܥܣܪ̈ܐ. ܘܠܝܬ ܠܝ ܥܕܢܐ ܩܕ ܗܝܪܢ ܚܕ ܐܢܫܐ ܕܠܐ ܝܕܥܢ ܡܐܝܟܐ ܝܠܗ، ܘܡܠܝܘܙܢ ܙܕܥܝܢ ܡܢ ܕܐܢܝ ܓܠܠܝ̈ܐ. ܫܘܒܚܐ ܠܫܡܐ ܕܡܪܝܐ. ܡܘܕܝ ܝܠܗ ܝܡ ܕܐܗܐ ܐܢܫܐ؟ ܒܝܓܪܘ ܝܠܗ ܗܘܝܐ ܪܒܐ ܕܡܐ ܟܠܗ ܓܒܢ̈ܐ ܕܦܓܪܗ. ܕܘܣ ܕܫܡܢܝܘܬܐ ܒܝܠܢ ܒܝܢ ܫܡܪ̈ܝܐ ܘܝܗܘܕܝ̈ܐ. ܒܠܟܐ ܐܗܐ ܐܢܫܐ ܝܗܘܕܝܐ ܝܠܗ. ܟܠ ܕܐܟܝ ܕܗܘܝܐ، ܠܐ ܫܒܩܢܗ ܗܕܟܐ ܘܒܬ ܗܝܪܢܗ، ܕܪܒܢܢܗ ܒܪܝܢܬܗ ܒܚܡܪܐ، ܘܣܢܣܠܢ ܥܠܝܗܝ ܡܫܚܐ. ܐܕܝܐ ܒܬ ܢܒܠܢܗ ܠܗܘܬܝܠ ܕܘܟܐ ܫܪܝܬܐ، ܒܬ ܐܡܪܢ ܩܐ ܡܪܐ ܕܗܘܬܝܠ، ܡܬܒ ܒܠܐ ܥܠܗ، ܘܟܡܐ ܕܚܪܓܬ، ܐܢܐ ܒܝܗܒܢ ܩܬܘܟ ܐܝܓܗ ܕܕܥܪܢ ܓܗܐ ܐܚܪܬܐ. ܝܐ ܡܫܝܚܐ، ܝܐ ܡܫܝܚܐ، ܝܐ ܡܫܝܚܐ، ܕܘܩ ܒܝ، ܕܘܩ ܒܝ، ܕܘܩ ܒܝ، ܐܢܫܐ، ܕܘܩ ܒܝ، ܕܘܩ ܒܝ. ܝܐ ܡܫܝܚܐ. ܝܐ، ܕܘܩ ܒܝ. ܝܐ ܡܫܝܚܐ، ܕܘܩ ܒܝ. ܣܘܓܐ. ܝܐ، ܒܣ. ܗܐ ܥܙܝܙܐ ܦܬܘ. ܫܡܫܐ. ܗܕܝܐ ܝܕܥ ܠܘܟ ܡܘܕܝ ܝܠܗ ܡܥܢܝܐ ܕܡܚܒ ܩܪܝܒܘܟ ܐܝܟ ܓܢܘܟ؟ ܗܐ، ܫܡܫܐ. ܦܪܡ ܠܘܟ ܐܝܐ ܡܢܗܪܬܐ ܕܡܢܗܪܐ ܠܝ ܩܐܠܘܟ؟ ܩܡ ܦܪܡܢܗ، ܗܐ، ܩܡ ܦܪܡܢܗ. ܡܢܝ ܝܠܗ ܗܕܝܐ ܩܪܝܒܐ ܕܗܘ ܐܢܫܐ ܕܝܗܘܐ ܢܦܝܠܐ ܘܦܝܫܐ ܡܚܝܐ؟ ܫܡܪܝܐ ܛܒܐ. ܒܣܡܐ ܓܢܘܟ، ܫܡܪܝܐ ܛܒܐ. ܐܟܐ ܦܪܩܐ ܩܐܘܟܘܢ ܒܣܝܡܐ. ܗܠܒܬ ܗܠ ܐܬܝ ܐܚܘܢܘ̈ܬܐ، ܒܣ ܐܝܬ ܗܘܐ ܠܢ ܐܝܐ ܚܕ ܡܢܕܝ ܪܒܐ ܦܫܝܛܐ ܝܠܗ، ܒܠܟܐ ܚܕ ܓܗܐ ܚܘܝܕܐ ܬܡܪܝܢ ܠܗ، ܬܡܠ ܝܗܘܐ ܒܠܝܠܐ ܗܠ ܣܥܬ 10، ܝܥܢܝ ܩܡ ܚܫܒܬ ܟܬܝܒܐ ܠܗ، ܒܠܟܐ ܕܒܨܘܪܝܬܐ ܓܘܗ، أكيد، ܦܚܠܝܬܘܢ ܠܢ. ܦܩܕܘܢ. ܗܠܒܬ ܕܐܟܝ ܕܐܡܝܪܝ، ܬܪܝ ܩܛܥ̈ܐ ܝܗܘܐ، ܡܢܕܝ ܩܕܡܝܐ ܗܡܙܡ ܠܢ ܒܣ ܝܘܠܦܢܐ ܡܫܝܚܝܐ ܘܠܫܢܐ ܐܬܘܪܝܐ. ܚܕ message ܙܥܘܪܐ، ܐܝܬܠܢ ܪܒܐ ܡܢܕܝܢ̈ܐ ܒܥܝܚ ܗܘܐ ܐܡܪܚ ܗܘܐ، ܐܝܢܐ ܒܪܝܟܐ ܗܘܐ ܘܥܕܢܐ ܠܝܬ ܗܘܐ ܩܕ ܥܒܕܚ ܗܘܐ تمرين. ܒܚܝܠܐ ܕܐܠܗܐ ܗܘܝܐ ܐܝܐ رسالة ܕܝܢ ܡܛܝܬܐ ܐܠܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ.